ເບິດແລ້ວ ມຶງຄືກິນໄວແທ້. ຊ່ອງອ້າຍນ້ອງເພິ່ນປ້ອນຂະໜົມກັນພີ່ນ້ອງ. ສະບາຍດີຮອບບ່າຍຈ້າພີ່ນ້ອງຈ້າ. ໄດ້ເວລານ້ອງບິກອາບນ້ຳໃຫ້ນ້ອງສາວຫຼ້າເພິ່ນແລ້ວ. ແມ່ ແມ່ ຮະ? ແອບດູ ແອບດູ ເສື້ອນ້ອຍ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າທຸກຄົນ. ໄດ້ອາບນ້ຳແລ້ວ ໂອ້ຍ ມັກຄັກໄດ໋ພີ່ນ້ອງເອີຍ ໝູ່ໆ ມັກອາບນ້ຳຄັກແທ້ໃດ໋. ໄດ້ອາບນ້ຳກັບຄູ່ໃຈເພິ່ນພ້ອມເວີຍ ຄູ່ໃຈເພິ່ນໄດ໋ນີ້ນະ. ໂອ້ ເບິ່ງ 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 ອ້ອມມາເບິ່ງທາງນີ້ດູ. ເອົາແນວອັນຊາຍຄໍນີ້ຄືບໍ່ເອົາເຂົ້າໄປຊັກນຳກັນໂລດ? ບໍ່ຊັກດອກ. ສະອາດຢູ່ ບໍ່ໄດ້ໃສ່ເຫິງ. ໂອ້ ນ້ອງບິກເພິ່ນແພງ ແພງໄດ໋ພີ່ນ້ອງ. ເບິ່ງດູ ຄໍກະດຳເລີຍ ເປັນຄໍຄາບອນ. ແພງສຸດຫົວມົກຫົວໃຈເພິ່ນແທ້ໃດ໋ ສົມກັບໝູ່ໆ ກໍແພງເພິ່ນໄດ໋ພີ່ນ້ອງເອີຍ. ສວຍຢູ່ບໍ່ໜ້ານີ້? ບໍ່ສວຍແລ້ວເນາະ. ໂອ້ຍ ຢ່າເອົາມືອອກຈາກໂຕນ້ອງ ຄັນເອົາມືອອກແລ້ວເພິ່ນວ່າເສັດແລ້ວເດ້ ເພິ່ນຊິສະບັດບຶ້ມໆ ແນວນັ້ນໂລດໄດ໋. ເອົານ້ຳໃສ່ອີກ ແລ້ວເອົາແຊມພູໃສ່ໃໝ່ອີກຮອບໜຶ່ງດູລູກ ມັນບໍ່ໄດ້ສະອາດໄດ໋ນະ ແດງຈຶ່ງຄືງພຸ້ນນະ ມັນເຫຼັ້ນຕົມຫຼາຍ ຝົນຕົກ. ເອົາເລີຍ ໄດ້ແລ້ວ. ຢ່າເພິ່ງ ຊິໄປໃສນະ? ເປີດນ້ຳ. ຢ່າເພິ່ງລູກ ຢ່າເພິ່ງ ຢູ່ຫັ້ນກ່ອນ. ໝູ່ຈ້າ ແນະນຳອ້າຍໄປແລ້ວເດີບິກ. ເຢັນເດີ ໂອ້ຍ ເອົາໃໝ່ກ່ອນນະ ເອົາໃໝ່ກ່ອນ ບໍ່ສະອາດດອກ. ນີ້ພໍ່ເປີດນ້ຳສະໂມະ. ອັນແລະ ສ່ຳນັ້ນແລ້ວມັນຈັ່ງບໍ່ແຫ້ງເກີນ ພໍດີເລີຍ ສີດໂລດ. ສີດແລ້ວບໍ່? ສີດແລ້ວເນາະ ຢູ່ໝູ່ນີ້. ເອົາພັບຫູນ້ອງເຂົາ ເອີ ແບບນັ້ນແຫຼະ ເອີ ນ້ຳຈັ່ງບໍ່ເຂົ້າຫູນ້ອງ. ໜາວບັດນີ້ນະ ໜີຂົ້ວໂລກໜາວ. ຟ້າວອາບໃຫ້ມັນແລ້ວໄວໆຕິ ຢ້ານນ້ອງໜາວກໍໄດ້. ເອົາຂຶ້ນອີກ ເອົາຂຶ້ນອີກ ເອົາແຊມພູໃສ່ອີກຈັກໜ່ອຍ. ເອີຍ ງ່າງຂາໃຫ້ອີກ ໂອ້ຍ ເປັນແທ້ໆ. ຫຼືພໍບໍ່ ນ້ອງໜາວບໍ່? ບໍ່ໜາວນີ້ ເບິ່ງດູໂຕສັ່ນດິກໆຢູ່ ບໍ່ໜາວ ຢູ່ບໍ່ໜາວ. ໂອ້ຍ ນ້ຳແຮງ ລ້າງລົດນີ້. ພັບຫູນ້ອງໄວ້ເດີ ພັບຫູນ້ອງໄວ້ເດີ. ໄປໜາວໄປ. ພໍບໍ່? ໜາວແລ້ວນີ້ ສັ່ນດິກ ໆ. ນ້ອງເພິ່ນໜາວ ເພິ່ນພໍແລ້ວພີ່ນ້ອງ. ເອີຍ ຜ້າເຊັດໂຕ. ເຊັດໂຕໃຫ້ກັນ ເຊັດໂຕ ທາແປ້ງ. ນ້ອງບິກອາບນ້ຳໃຫ້ນ້ອງເພິ່ນແລ້ວ ປ້າບົວກໍມາເກັບໝາກແຂ້ງພີ່ນ້ອງ. ບໍ່ແມ່ນປ້າບົວດອກ ລຸງພອນຈ້ະ ລຸງພອນມາຕັດໝາກແຂ້ງໃຫ້ປ້າບົວ. ປ້າບົວຊິໄປຝາກເພື່ອນປ້າບົວຈ້ະພີ່ນ້ອງຈ້າ. ເພິ່ນວ່າເພິ່ນຢາກກິນໝາກແຂ້ງ ພໍດີກັບປ້າບົວກໍຢາກກິນອັນມະລະຂີ້ນົກເພິ່ນ ເພິ່ນປູກໄວ້ຫຼາຍໆ ພີ່ນ້ອງ. ເພື່ອນປ້າບົວຢູ່ບ້ານໃນນີ້ ໂທມາວ່າຢາກກິນໝາກແຂ້ງ ໃຫ້ປ້າບົວເກັບເຂົ້າໄປຝາກ ໄປແລກກັນພີ່ນ້ອງ. ຊິເອົາໄປແລກມະລະຂີ້ນົກເພິ່ນ. ຕອນບ່າຍມັນວ່າງແລ້ວ ບໍ່ມີລູກຄ້າປານໃດແລ້ວ ຊິໃຫ້ນ້ອງບອຍຂາຍ ຫຼືຊິໃຫ້ນ້ອງບອຍພາໄປແລ້ວເບິ່ງກ່ອນ ຫຼືຊິໃຫ້ພໍ່ຂາຍ ເບິ່ງກ່ອນ ຕົກລົງກັນກ່ອນວ່າໃຜຊິພາປ້າບົວໄປ ໄປຫາເພື່ອນປ້າບົວ ລະຫວ່າງພໍ່ກັບລູກ. ພໍແລ້ວ ເພື່ອນປ້າບົວເພິ່ນກໍຢູ່ຄົນດຽວພີ່ນ້ອງ. ພໍ່ບໍ່ເຫຼືອເອົາອີກ ເອົາອີກ ຊຸມໜ່ວຍງາມໆໃຫຍ່ໆມັນນະ ໃຫ້ເທີໃສ່ຕູ້ໄວ້. ໂດນໆໄປຫາກັນທີເນາະ ບໍ່ແມ່ນວ່າຊິໄດ້ໄປຫາກັນບ່ອຍໆນະ ກັບເພື່ອນນະກໍໄດ້. ຢູ່ໃກ້ໆກັນຢູ່ ແຕ່ບໍ່ຄ່ອຍໄດ້ໄປຫາກັນດອກພີ່ນ້ອງ ມີແຕ່ໂທຫຼິ້ນນຳກັນເອົາ. ນີ້ມື້ນີ້ລະເພິ່ນຖາມວ່າມີໝາກແຂ້ງບໍ່ ຢາກກິນໝາກແຂ້ງ ປ້າບົວກໍເລີຍຈັດໄປ ໄປແວັບໜຶ່ງຈັກໜ່ອຍກໍມາ ໄປບໍ່ໂດນ. ໄປ ພໍບໍ່? ເບິດແລ້ວບໍ່? ຕັດເອົາເຖົ້າ ຕັດເອົາ. ຄືວ່າແຫຼະ ເທີກໍຜູ້ດຽວ ສ່ຳນັ້ນເທີກໍຊິກິນປານໃດເດ້. ຢູ່ຄົນດຽວ ດຽວຊິພາໄປຫຼິ້ນກັບເພື່ອນປ້າບົວເລີຍພີ່ນ້ອງ. ພາພີ່ນ້ອງເອີຍ ພາພີ່ພານ້ອງ ສະບາຍດີຍາມບ່າຍໆ ພີ່ນ້ອງ. ໄດ້ແລ້ວ ພໍແລ້ວ ສ່ຳນີ້. ພາພີ່ພານ້ອງໄປຮູ້ຈັກເພື່ອນປ້າບົວເລີຍຈ້ະ. ເພິ່ນຢູ່ຄົນດຽວເດ້ພີ່ນ້ອງ. ລູກເພິ່ນໄປທຳງານຢູ່ໄທເບິດສອງຄົນ ເພິ່ນມີລູກສອງຄົນ ລູກຊາຍເບິດສອງ ຄືກັນກັບປ້າບົວນີ້ແຫຼະ. ກໍເລີຍເປັນເພື່ອນກັນ. ໄປ ໃຜຊິພາຂ້ອຍເມືອ ຕົກລົງ? ສະຫຼຸບ ລູກພາໄປຈ້າ. ປ້າບົວຂັບລົດບໍ່ເປັນພີ່ນ້ອງ ມາແຂ່ງກັນໄດ້ເດ້ ຂອງຝາກເພື່ອນປ້າບົວ. ໄປ ໄປຫາເທີກັນແປັບໜຶ່ງ ດຽວຕາມໄປທີ່ບ້ານເພື່ອນປ້າບົວນະຈ້າພີ່ນ້ອງຈ້າ. ໄປ ມາເຖິງແລ້ວຈ້າພີ່ນ້ອງຈ້າ. ໂອ້ ນ້ອງບອຍກໍແລ່ນໃສ່ໝາໜ້ອຍໂລດ ຄວາມຮັກຄວາມແພງໝາເພິ່ນ. ລະວັງເດີ ໝາໜ້ອຍສ່ຳນີ້ນະ. ເອີ ລະວັງ ຕັດແຂ້ວມັນລະບໍ່? ບໍ່ໄດ້ຕັດແຂ້ວ ຈຳໂຕບອກນະ ກະເອງນະ ກະບໍ່ໄດ້ເຮັດເລີຍ ເລີຍຕັດ ໝາໜ້ອຍສ່ຳນີ້ແຫຼະ ກຳລັງແຂ້ວແຫຼມ ຈະເບິ່ງມັນໝຸນຫົວ ໂດນແຂ້ວກິກດຽວເປັນວໍ້ເລີຍເດ້ບອຍ. ມັນບໍ່ ນະ ມັນຫຍອກ ມັນຫຍອກ ໝາ ອັນນັ້ນແຫຼະ ຍັງວ່າໝາມັກຫຍອກຫັ້ນແຫຼະນີ້ ມັນຫຍອກ ມັນບິອັນນະ ເອີ ຂອງຝາກ ສຳລັບຄົນຄົນດຽວ ກິນໃຫ້ເບິດເດີເທີ. ພວກໜ້າເວົ້ານະ ຈ້າ ກິນໃຫ້ເບິດຢູ່ດອກ. ສະບາຍດີຄົນສວຍ ສະບາຍດີຈ້າ. ນີ້ພີ່ນ້ອງ ເພື່ອນປ້າບົວ ສວຍບໍ່? ສວຍກວ່າປ້າບົວເດີຈ້າ ເພາະວ່າເພິ່ນເປັນສາວຈ້າ ເພິ່ນເປັນສາວລອບສອງຈ້າພີ່ນ້ອງ ຢູ່ຄົນດຽວນີ້ ເຮືອນຊານບ້ານຊ່ອງເພິ່ນ. ປ້າບົວກໍຊ່ວງນີ້ບໍ່ຄ່ອຍໄດ້ມາຫຼິ້ນນຳເພິ່ນຈ້າ. ເມື່ອກ່ອນມາຫຼິ້ນບ່ອຍຢູ່ ເມື່ອກ່ອນມາຫຼິ້ນມາທ່ຽວມາຫາເພິ່ນບ່ອຍຢູ່ພີ່ນ້ອງນີ້ ຢູ່ມາຫຼິ້ນມາກິນແກງໜໍ່ໄມ້ ມາຊຸມຕຳບັກຫຸ່ງກັນຢູ່ນີ້ແຫຼະ ປ້າບົວມາເມື່ອກ່ອນ ກໍວ່າ ເຢັນໆ ຕາລ່າງເຮືອນເພິ່ນນີ້ພີ່ນ້ອງ ແຊມ ໂອ້ ໝາກສະໄລໂຕຄືເປັນອັນນັ້ນບັດນີ້ນະ. ມັນຊິຕາຍແລ້ວ ແຕ່ເອງ ມັນຂຶ້ນອີກ ຊຸມນັ້ນນະ ໂຕຊິກິນຫວາດໄວບໍ່? ມັນຫາກຳລັງເປັນດອກທາງໃນ ມັນກຳລັງເປັນດອກ ວ່າຢາກກິນຕອນນີ້. ເອີ ກໍໄດ້ຢູ່ນີ້ ຕອນນີ້ນະ ແຮງບໍ່ໄດ້ຫຼາຍ ໄດ້ກິນຕອນນີ້ນະ ແຮງແຕ່ບໍ່ໄດ້ຫຼາຍ ແນວນັ້ນ. ມື້ນະເອງເກັບ ອັນເອງວ່າເອງຊິຝາກໃຫ້ໂຕເດ້ໝໍ. ເອີ ບໍ່ແລ້ວແລ້ວ ເຂົາເຈົ້າອອກແລ້ວບໍ່ຮູ້ເມືອ. ອໍ ແລ້ວກໍເລີຍບໍ່ໄດ້ຝາກ ແລ້ວກໍເຂົາເຈົ້າກໍເລີຍແລ້ວຈາກເພນ ກໍເລີຍບໍ່ໄດ້ຝາກ ກໍເລີຍເລື່ອງເອີເຮີເອີເຮີ ແລ້ວກໍເລີຍເອົາເຂົາໄປເລີຍ ເລື່ອງເອີ ເລື່ອງແລ້ວມັນບໍ່ ປ້າບົວຊອບກິນໄດ໋ພີ່ນ້ອງ ໝາກອັນນີ້ນີ້ ມະລະຂີ້ນົກນ້ອຍໆນີ້ ເພິ່ນປູກໄວ້ ປ້າບົວກໍປູກຢູ່ ກຳລັງຂຶ້ນເຄືອ ບໍ່ທັນໄດ້ເປັນໝາກ ຂອງເພິ່ນ ເພິ່ນປູກໄວ້ດົນແລ້ວເນາະ. ມັນກຳລັງຂຶ້ນໃໝ່ເດ້. ໂອ້ ແຕ່ວ່າມັນຄືເຫຼືອງ ມັນຫຶມນ້ຳບໍ່ເຮີ້ຍ? ມັນນ້ຳຫຶມມັນເຮີ້ຍ ແຕ່ໃນສວນນະ ມັນກຳລັງຂຶ້ນງາມຄືກັນນີ້ແຫຼະ. ເບິ່ງແດ່ ເພິ່ນຢູ່ຄົນດຽວ ແຕ່ເພິ່ນກໍມີສີໄມ້ລາຍມື ເບິ່ງແດ່ພີ່ນ້ອງ ເພິ່ນບໍ່ໄດ້ຢູ່ຊື່ໆເດີ ແຕ່ເດີ ເບິ່ງ ປ້າເຮີ້ຍ ໂຕວ່າໂຕຊິໃຫ້ເອງຈັກຜືນນະ ເອງຊິໄດ້ນຳຢູ່ບໍ່? ເອົາ ກໍໄດ້ແລ້ວນີ້ ເອງຕ່ຳສຸດຜືນນີ້ກໍ ເອງຕ່ຳສຸດກ່ອນໝູ່ນີ້ ມັນຊິສຸດຢູ່ນີ້ ເພາະວ່າ ສິ້ນໝີ່ມັນໃສ່ຈັ່ງໃດກໍງາມແດ່ເນາະ ເນາະ. ເອີ ນີ້ເພິ່ນຕ່ຳສິ້ນໝີ່ພີ່ນ້ອງ ສີນີ້ແລ້ວໃຫ້ ມັນມີແຕ່ສີນີ້ກັບສີເຫຼືອງໃຫ້ເອງ. ງາມບໍ່ພີ່ນ້ອງ ງາມບໍ່? ງາມທັກມາ. ງາມທັກມາ ໄປອອກມາ ມາລີບໆຟ້າວໆຢູ່ເດີ ມາຫຼິ້ນນຳດົນບໍ່ໄດ້ເດີ. ເຫັນວ່າ ເພາະວ່າຍາມນີ້ຍາມວຽກເນາະພີ່ນ້ອງ ມັນມີຫຼາຍອັນຫຼາຍແນວຕ້ອງເຮັດຢູ່ເຮືອນຢູ່ຊານກໍແມ່ນ ຜູ້ບ່າວໂທມາ. ໂອ້ ເອີ ຂອງລູກຊາຍບໍ? ຂອງລູກຊາຍ ຄັນແມ່ນ ບໍ່ແມ່ນຜູ້ສາວ. ໄປບອຍ ຫຼິ້ນກັບໝານ້ອຍ ລູກຊາຍກໍໄດ້ ຕີມັນໂລດ ຕີມັນໂລດ. ໂອ້ຍ ພີ່ນ້ອງເບິ່ງແດ່ ຕອນບຸນສຸດບ້ານ ປ້າບົວມາອັນແວະເພິ່ນນະ ງາມ ງາມນີ້ ເຄືອມະລະຂີ້ນົກເພິ່ນນີ້ ມາບາດນີ້ ປ້າ ປ່ຽນຄົນລະແບບ ເຫຼືອງເອີເຮີ ສະແດງວ່າມັນກຳລັງໃກ້ຊິຕາຍແລ້ວໄດ໋ເຮີ້ຍ. ກໍແມ່ນແຫຼະ ຊຸມນັ້ນນະກຳລັງຂຶ້ນ ຊຸມໃນສວນງາມ ສວນຫຼັງບ້ານເພິ່ນ ສວນອໍເຍາະຂອງເພິ່ນ ບ້ານອັນ ຢູ່ບ້ານໃນເດ້ພີ່ນ້ອງ ຢູ່ບ້ານ ຢ່າດູ ບ້ານນາພວກ ບ້ານນາພວກໃນເນີ້ຍ ພື້ນທີ່ເພິ່ນກໍແຄບເນາະ ມັນອັນນັ້ນເນາະ ຕັດແຂ້ວ ຕັດໃຫ້ແດ່ຫຳ ອັນນີ້ຕັດ ມັນຄັບແຄບ ມັນຫຼາຍອັນເຈົ້າເນາະ ພື້ນດິນເນາະ ດິນດອນແບ່ງກັນນ້ອຍໆ ນ້ອຍໆ ຢູ່ກັນ ມັນແຄບໜ້ອຍໜຶ່ງ ຕິດໆໆໆກັນນັ້ນແຫຼະນີ້ ມັນນ້ອຍ ບໍ່ຄືບ້ານປ້າບົວເດີຈ້າພີ່ນ້ອງ ບ້ານປ້າບົວເຮືອນແຕ່ລະຫຼັງເອີ້ນໃສ່ກັນບໍ່ໄດ້ຍິນ ບ້ານເພິ່ນນີ້ເບິ່ງແດ່ ຕິດໆໆໆກັນ ເວົ້ານິນທາກັນບໍ່ໄດ້ເດ້ແບບນີ້ເນາະ ໂອ້ຍ ນ້ອງບອຍ ກັບໝານ້ອຍນີ້ແມ່ບອກວ່າຢ່າຫຼິ້ນລູກ ເພິ່ນເອົານ້ຳເຢັນມາສູ່ກິນ ໂຕຄືໄດ້ລຳໄຍເຮີ້ຍ ໂຕຄືໄດ້ລຳໄຍ ຢ່າຫຼິ້ນໝານ້ອຍລູກ ຢ່າຫຼິ້ນ. ໂອ້ຍ ຜັກຂາວທອງໂຕລະຍັງຢູ່ ຍັງຫັ້ນແຫຼະນີ້ ເທົ່າໃດ ໃນສາຍ ໃນຕີນ ໂອ້ ໂອ້ໂຫ ເທົ່ານີ້ ນຶກວ່າເປັນປ່າຢູ່ ອ້າວ ເປັນປ່າຊ່ຳນີ້ ໂຕເອົາບໍ່ໄດ້ຕິ ເອົາ ເຮັດຫຍັງກັນຫັ້ນ ຊິເກັບໃຫ້ ເກັບຫຍັງ ເອົາຜັກຂາວທອງ ບໍ່ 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 ຊິເອົາອັນນັ້ນພຸ້ນນະ ໄປ ໄປ ໄປເອົາຜັກກະເລີ ຜັກກະເລີ ໃບມະກູດພີ່ນ້ອງ ປາດ ເປັນວ່າບັກກະທິນນະ ບໍ່ເອົາ ບໍ່ນະ ບັກກະທິນເອງ ມັນຊິອຶດຊິຢາກບໍ່ ເອົາໃຫ້ງົວກິນຢູ່ ມາບ້ານເພິ່ນເວົ້າດັງໆ ພີ່ນ້ອງ. ປ້າບົວຊິເອົາຜັກອີເລີດມາໄວ້ໃສ່ອ້ອມໃສ່ແກງ ພີ່ນ້ອງ ມັນງາມກະດອກກະເດຍນີ້ ເບິ່ງແດ່ ເອົາຄຳຖືຖົງ ໂພດໂພ ເບິ່ງແດ່ ຖືເອົາໂລດ ເອົາແນວມັນຍາກກ່ອນເທີ. ນີ້ເບິ່ງແດ່ ໃບມະກູດເທີກໍງາມແທ້ ງາມວ່າ ງາມບໍ່ ບັກທັດສະນີຍະພາບກູເດ້ ນີ້ ຮະ ຖິ້ມໄປທາງຈຸທາງນັ້ນເທີ ຖິ້ມໄປທາງໃດ ເອົາກະຢ່າມັນກ່ອນ ຊິເອົາຜັກອີເລີດນີ້ ງາມແທ້ງາມວ່ານີ້ ພີ່ນ້ອງ ອອນຊອນເດ້ ເອົາມາໄວ້ໃສ່ອ້ອມ ບັດປ້າບົວນັ້ນນະ ປູກໄວ້ຈັ່ງໃດກໍຄືບໍ່ເຫັນໄດ້ ບໍ່ປູກໄດ້ອັນນີ້ນະ ໂອ້ ຫຼາຍ ປ່ອຍຄືລາມພະລາມ ມັນເປັນຢູ່ທີ່ດິນເພິ່ນໄດ໋ນີ້ເນາະ ມັນບໍ່ກ່ຽວກັນ ເອົາ ຊິວ່າບໍ່ກ່ຽວ ເອົາຖືໂຕນະຊົງນະ ວ່ານະ ປາ ສອງສ່ຽວຢ້ານແມງບົກ ຢ້ານ ຢ້ານຄືກັນແທ້ໆ ບໍ່ ແມງບົກກັບປີງ ໂອ້ຍ ສຸດຍອດ ໂອ້ຍ ງາມເດ້ ເດັດ ເດັດເອົາ ເດັດເອົາ ຮະ ໂອ້ຍ ງາມເດ້ ບໍ່ມີງູຕິເຮີ້ຍ ບໍ່ ຢຽບເມີໆໄປໂລດນະ ຫົກຫຼາຍກໍຢ້ານງູເດ້ເນາະພີ່ນ້ອງ ເຮັດແນວໃດມັນຫົກ ມັນຫົກເຄື່ອງປູກເພິ່ນນີ້ແຫຼະ ບໍ່ໄດ້ຫົກຫຍັງດອກນີ້ນະ ມັນບໍ່ຟັນ ຟັນປົ້ມມັນ ພໍແລ້ວ ໂອ້ ປ້າ ຊ່ຳຊິກິນ ໂອ້ ໂອ້ຍ ມີເວລາກໍແລ່ນເຂົ້າມາເອົາໄມ້ ເອົາສົດໆ ເຮີ້ຍ ບໍ່ໄດ້ໄກກັນດອກພີ່ນ້ອງ ຄົນລະພາກຫ້ວຍ ແຕ່ວ່າບໍ່ໄດ້ຄ່ອຍມາຫາກັນ ເທີກໍບໍ່ໄດ້ໄປໃສ ນັ່ງຕຳ ພໍແລ້ວໃບມະກູດນະ ພໍແລ້ວເຮີ້ຍ ຢ່າເອົາຫຼາຍໆ ເອົາໄປຫຼາຍມັນບໍ່ໄດ້ໃສ່ຫຼາຍດອກ ມັນກໍເຫຼືອງຊື່ໆ ເວລາຜັດພິກແກງ ເວລາຕົ້ມແກງປູແກງປານັ້ນນີ້ແຫຼະ ເອງບໍ່ໃສ່ ເໝັນ ເທີກໍນ້ຳນອກຈາກນ້ຳເຂົ້າປຸ້ນ ຄົນມີເພິ່ນບໍ່ກິນໄດ໋ ໃບມະກູດນະ ພັດປ້າບົວເພິ່ນກິນ ກິນນີ້ ໂອ້ຍ ງາມເດ້ ເອົາເທົ່າໜ້າຜັກ ມາ ພໍແລ້ວໄດ໋ ໄປ ໄປພີ່ນ້ອງ ໄປ ໄປ ມີໂອກາດຈັ່ງມາຫຼິ້ນນຳເທີໃໝ່ ຜູ້ໃດໃຫ້ໜໍ່ໄມ້ປົ່ງຍາວໆ ກໍຊິມາສູ່ເທີແກງກິນ ເທີຢູ່ຄົນດຽວ ຫາແນວມາສູ່ເທີກິນ ບໍ່ ໄຟຕູ້ກໍມີເຮີ້ຍ ຂີງຈ້າ ບໍ່ ຂີງກໍມີ ອີຫຍັງກໍມີ ໄດ້ ນີ້ ເທີຫຼອກໃຫ້ປ້າບົວເຂົ້າມາ ຖາມວ່າມີບໍ່ໝາກອັນສະໄລນ້ອຍ ມີ ເທີວ່າ ບັດມາແລ້ວພີ່ນ້ອງ ໄດ້ຊ່ຳນີ້ ຄືບໍ່ຂຶ້ນບັດນີ້ ເອົາເບິ່ງດູ ໃສ່ຢ່າເພິ່ງ ໂອ້ຍ ວົນວາຍຢາກຫາຜູ້ບ່າວທາງຕິກຕັອກ ພີ່ນ້ອງເອີຍ ເພື່ອນກໍໄດ້ ໂອ້ຍ ເປັນຫຍັງເນາະ ເດີພີ່ນ້ອງ ເອົາເປັນວ່າປ້າບົວກໍຊິເກັບພາບບັນຍາກາດຍາມແລງໄວ້ຊ່ຳນີ້ແຫຼະເດີຈ້າພີ່ນ້ອງຈ້າ ຂອບຄຸນ ຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາຕິດຕາມຄລິບຂອງປ້າບົວເດີ ພົບພໍ້ປ້າບົວໃນຄລິບໜ້າເດີຈ້າ ໄປແລ້ວ ບາຍບາຍ.